စားလား။ အကျိုးလျှော့လား။ Matiya kyat ta jaw jaw kaw na, anu shing nga ai hpe mung, anhte yawng mung chye la hkra. Aya, ကျိုက်ဝါ နေရ။ ကျိုက်ဝါဖွဲ့ညီရဲငါ လဲလူအခါနဲ့ညီပါ ခိုင်ပြည်နယ် နေရ။ ဘယ်ကကုန်းရမ်းမနောင်ရဲငါ တဲဟော ရှမ်းချက်တော့ ဖွဲ့နေရ။ ဒါကြီးကော မိထွဲဖွဲ့ညီရဲငါမ။ တိုင်းလောကသားနေရ။ တိုင်းလောကသားနေရ။ ဘန်ကောက်နာ ဆန်နေရ ဘန်ကောက်နာ။ ဘန်ကောက်။ လာရ စင်ကာပူ စင်ကာပူနေ။ စင်ကာပူနာနေရ အနေနေကော။ ဒိုင်ရှောင်းတဲ့နာ နော်ရှောင်းအဖွဲ့ညီကော ခင်ဝါညီရဲငါမ ခင်ဝါအဖွဲ့ညီ။ စင်ကာပူနာ ဆာဝါနေရငါ။ ငါကော ကျိုက်ဝါဖွဲ့နာရဲငါငါ။ ဘန်ကောက်နာ ဆာဝါဒီခါ Nau shi langai mi mashang lawm nga.